ຮຽນຄຸນຄູສຸມາລີທີ່ເຄົາລົບ, ວັນນີ້ຈະນຳສະເໜີໂຄງງານເລື່ອງນາດຕະຍະສັບ. ນາດຕະຍະສັບໝາຍເຖິງທ່າລຳທີ່ໃຊ້ຝຶກຫັດໃນການສະແດງໂຂນ ແລະ ລະຄອນ. ປະເພດຂອງນາດຕະຍະສັບແບ່ງອອກເປັນສາມປະເພດ. ໜຶ່ງ ນາມະສັບ. ນາມະສັບໝາຍເຖິງທ່າລຳທີ່ບອກອາການຂອງຜູ້ລຳ ເຊັ່ນ ການຕັ້ງວົງ, ການຈີບຫງາຍ ຫຼື ຈີບຂວ້ຳ ເປັນຕົ້ນຄ່ະ. ຈີບຂວ້ຳ, ຈີບຫງາຍ, ວົງລ່າງ, ວົງກາງ, ວົງບົນ. ກິລິຍາສັບໝາຍເຖິງສັບທີ່ໃຊ້ໃນການປະຕິບັດອອກອາການບອກການສະແດງ ເຊັ່ນ ການກັນວົງ, ການລົດວົງ, ການສົ່ງມື, ການດຶງມື ແລະ ການຫັກຂໍ້ຄ່ະ. ສັບເສື່ອມ ຄືສັບທີ່ໃຊ້ຮຽກທ່າລຳທີ່ລຳໄມ່ຖືກຕ້ອງຕາມມາດຕະຖານ ເພື່ອໃຫ້ຜູ້ລຳຮູ້ຕົວ ແລະ ຮູ້ຈັກແກ້ໄຂ ເຊັ່ນ ວົງລາ, ວົງຂວ້ຳ, ວົງຢຽດ, ວົງຫັກ, ວົງລົນ ເປັນຕົ້ນ. ສັບເສື່ອມໄດ້ແກ່ ວົງລາ, ວົງລົນ ເປັນຕົ້ນຄ່ະ. ນາດຕະຍະສັບເປັນອຳເລດ ເປັນສັບທີ່ໃຊ້ຮຽກໃນພາສານາດຕະສິນ. ນາດຕະຍະສັບເປັນອຳເລດ ໝາຍເຖິງສັບທີ່ໃຊ້ໃນພາສານາດຕະສິນທີ່ນອກເໜືອໄປຈາກນາມະສັບ ແລະ ກິລິຍາສັບ ເຊັ່ນ ຈີບຍາວ, ຈີບສັ້ນ, ລັກຄໍ, ເດີນມື, ອຽງວົງ, ອຽງທາງວົງ ເປັນຕົ້ນ. ສຳລັບວັນນີ້ຂໍຈົບການນຳສະເໜີພຽງເທົ່ານີ້.